ສະຫວັດດີຄັບ ສະບາຍດີ ສະຫວັດດີ FC ຈາກປະເທດໄທ ແລ້ວກໍສະຫວັດດີ FC ຈາກປະເທດລາວນະຄັບ. ວັນນີ້ກໍມາພົບພໍ້ກັບບ່າວກີຕາຄົນເກົ່າຄົນເດີມຄັບທ່ານຜູ້ຊົມ. ວັນນີ້ບ່າວກີຕາກໍມີປະເດັນເລື່ອງນະຄັບ ຄົນຈີນນະຄັບ ແຍ່ງທີ່ດິນຂອງຄົນລາວນະຄັບນະ. ຄົນຈີນເຖິງກັບຖືຄ້ອນຖືໄມ້ນະຄັບນະ ຈະເອົາຄົນລາວໃຫ້ໄດ້ນະທ່ານຜູ້ຊົມ ຫຼັງຈາກທີ່ມີການຕໍ່ສູ້ກັນ ຫຼືວ່າຍັງໄງກໍໄມ່ຮູ້ນະທ່ານຜູ້ຊົມ. ນີ້ແຫຼະຄັບນະ ເຫດຜົນທີ່ໃຫ້ຈີນເຂົ້າມາສຳປະທານທີ່ດິນໃນປະເທດລາວນະ ທຳໃຫ້ປະຊາຊົນລາວເດືອດຮ້ອນນະຄັບທ່ານຜູ້ຊົມນະ. ແລ້ວກໍມາຟັງຈາກປາກຂອງຄົນລາວວ່າຄົນລາວຄິດຍັງໄງກັບຄລິບນີ້ນະທ່ານຜູ້ຊົມ. ມາຟັງຄົນທີໜຶ່ງເລີຍທ່ານຜູ້ຊົມ. ມື້ນີ້ຂ້ອຍເລື່ອນເບິ່ງເຟສບຸກ ໄດ້ເຫັນຄລິບໜຶ່ງ ປະຊາຊົນກຳລັງເດືອດຮ້ອນຢູ່ພາຍໃນຕອນນີ້ ຢູ່ປະເທດລາວເຮົາພາກໃຕ້. ເບິ່ງແລ້ວບໍ່ຈັກເປັນຕາໄຫ້ ບໍ່ຈັກເປັນຕາຫົວ ຢູ່ທີ່ບ້ານໜອງບົວທອງ ແຂວງສາລະວັນ. ໄປຟັງນຳກັນທຸກຄົນ. ຄົນຈົນກະຈົນແທ້ເນາະ ທຸກຍາກລຳບາກຂາດເຂີນ ເຂົ້າຂາດແລງ ແກງຂາດໝໍ້. ພວກເຈົ້າກໍບໍ່ຕ້ອງໄປເຮັດແນວນັ້ນເນາະ. ສາເຫດແມ່ນເປັນນຳຂາຍແຜ່ນດິນ ໃຫ້ຄົນຈີນມາກັດ ມາເລຍ ມາແຫ້ນ ມາຈົກເນາະ. ເບິ່ງໃຫ້ມັນຄັກໆ ແກ່ນຕາກໍມີ. ແມ່ນແຜ່ນດິນໂຕຈັ່ງເອົາ ແຜ່ນດິນປະຊາຊົນກໍຢ່າໄປຂູດ ຢ່າໄປເລຍ ຢ່າໄປຈົກ ຢ່າໄປກວາດໃຫ້ເຂົາເນາະ. ເຂົາກະທຸກ ເຂົາກະຈົນ ເຂົາກະທຳມາຫາກິນ. ຂ້ອຍເວົ້ານີ້ ຂ້ອຍເວົ້າເພື່ອວ່າ ຂ້ອຍເຫັນແລ້ວຂ້ອຍນ້ຳຕາຈິໄຫຼນຳປະຊາຊົນເນາະທຸກຄົນ. ຂ້ອຍກໍເປັນຄົນທຸກຍາກຜູ້ໜຶ່ງ ລຳບາກຂາດເຂີນ. ຕອນສະໄໝແຕ່ກີ້ ທຸກຍາກຂາດເຂີນ ເຂົ້າຂາດແລງ ແກງຂາດໝໍ້ ກິນແຕ່ເປືອກ ກິນແຕ່ມັນ. ເຮັດນ້ຳໃຈດ້ວຍກັນທຸກຄົນ ຢ່າສູ່ໄປເຫັນແກ່ເງິນຫຼາຍເນາະ. ບໍ່ວ່າແຕ່ຄົນມີເງິນ ຄົນມີຄຳ ຄົນຮັ່ງ ຄົນມີ ຄົນລ່ຳ ຄົນລວຍ ຈິເຮັດຫຍັງໃຫ້ມັນຖືກຕ້ອງກັນແດ່ເນາະ. ຄົນທຸກກໍມີຫົວອົກ ຄົນຍາກກໍມີຫົວໃຈເນາະ. ໃຫ້ເບິ່ງນຳກັນ ໃຜກໍມີມືຫ້າ ໃຜກໍມີຕາສອງ ໃຜກໍມີສົບ ໃຜກໍມີທ້ອງ. ຜູ້ໃດກໍຢາກໄດ້ ຜູ້ໃດກໍຢາກຮັ່ງ ຜູ້ໃດກໍຢາກມີເນາະ. ແມ່ນດິນໂຕເອງຈັ່ງເອົາ ແມ່ນດິນເຂົາຢ່າໄປເອົາໃຫ້ເຂົາເນາະ. ຈິເຮັດຫຍັງເບິ່ງໃຫ້ມັນຄັກໆ ແກ່ນຕາກໍມີ. ຈິເປັນປະຊາຊົນກໍຢ່າ ຈິເປັນຄົນຮັ່ງຄົນມີ ຄົນລ່ຳຄົນລວຍກໍຢ່າເນາະ. ຂ້ອຍອອກມາເວົ້າອອກມາວ່າແນວນີ້ ຂ້ອຍອົດບໍ່ໄດ້ເນາະທຸກຄົນເນາະ. ເຫັນຫຼາຍຄລິບແລ້ວ ເຫັນຫຼາຍເຫດການແລ້ວ ບ່າວພອນວິໄລກໍອົດບໍ່ໄດ້. ເຖິງບໍ່ຖືກດິນໂຕເອງກໍຢ່າເນາະ. ຄັນແມ່ນຂອງຂ້ອຍນີ້ ຂ້ອຍກໍເວົ້າຄືກັນ. ຄັນແມ່ນຂອງເຈົ້າເບິ່ງແມ ຄັນເຈົ້າກໍບໍ່ເວົ້າ. ເຮືອນເຈົ້າຕັ້ງງາມໆ ສອງຊັ້ນສາມຊັ້ນນີ້ ເຂົາເອົາລົດຈົກມາຄຸຍ ມາຈົກມາກວາດນີ້ ມາແມ ເຈົ້າບໍ່ປາກຈັກຄຳ ເຈົ້າກໍຈະປາກ ເຈົ້າກໍຈະເວົ້າ. ເຮືອນເຈົ້າ ດິນເຈົ້າ ເຈົ້າບໍ່ເວົ້າບໍເນາະ? ແມ່ນຂອງເຂົາ ເຂົາກໍຈະເວົ້າ. ເຂົາເວົ້າ ເວົ້າຫຍັງເວົ້າບໍ່ໄດ້ເນາະ. ແບກໄມ້ຄ້ອນ ແບກໄມ້ຫຍັງຊິທັບປະຊາຊົນອີກ. ບັກຈີນບັກນັ້ນເນ່ ມັນມີສິດມີອຳນາດມາຈາກໃສ? ແມ່ນຜູ້ໃດອັນຂາຍດິນໃຫ້ມັນຫັ້ນນະ? ແມ່ນຜູ້ໃດແບ່ງໃຫ້ມັນ ຂາຍໃຫ້ມັນ ວ່າແມ່ນຂອງມັນໝົດ ບໍ່ແມ່ນຂອງປະຊາຊົນ? ແມ່ນຜູ້ໃດອັນເວົ້າຫັ້ນ ອັນກວາດ ອັນຂູດໃຫ້ຈີນໄປເລຍ ຈີນໄປແຫ້ນຫັ້ນນະ? ເອີຍ ເຮົາເປັນມະນຸດດ້ວຍກັນ ຕ້ອງຮັກແພງສາມັກຄີກັນ. ເຈົ້າຢູ່ແມ ຢູ່ແຜ່ນດິນທີ່ໃດ ຕັ້ງເຮືອນທີ່ໃດ ເຈົ້າຢູ່ຜູ້ດຽວ ຄັນຢູ່ໄດ້ບໍ? ຢູ່ຜູ້ດຽວ ເຈົ້າຢູ່ແມ ເຮັດຫຍັງຄັນຍັງເປັນ? ເງິນນີ້ມັນຊື້ຫຍັງກໍຊື້ໄດ້ ແຕ່ວ່າຊື້ນ້ຳໃຈ ຊື້ທຸກຢ່າງບໍ່ໄດ້ໄດ້ເດ້. ສະນັ້ນແຫຼະ ເຮົາຕ້ອງຄິດເຂົ້າຄິດອອກ ຄິດບວກຄິດລົບ ຄິດທົບທວນໄປທົບທວນມາ ກ່ອນຈະເຮັດຫຍັງເດີທຸກຄົນເດີ. ຂ້ອຍເວົ້າຄວາມຈິງໄດ໋ເນາະ ເຫັນແກ່ປະຊາຊົນຄົນທຸກຍາກ. ເຮົາກໍເຄີຍລຳບາກຂາດເຂີນມາແລ້ວ. ເບິ່ງຄລິບໂຕໃດນີ້ ແຕ່ລະເຫດການນີ້ອົດບໍ່ໄດ້ ບ່າວພອນວິໄລເນາະ. ເນາະ ສະນັ້ນແລ້ວທຸກຄົນ ເຮົາເປັນມະນຸດດ້ວຍກັນ ຢູ່ປະເທດລາວ ແຜ່ນດິນອັນດຽວກັນ ຊາດອັນດຽວກັນ. ເຮົາຈະເຮັດຫຍັງ ເຮົາຕ້ອງເຮັດຖືກຕ້ອງຕາມລະບຽບກົດໝາຍ ເຮັດນ້ຳໃຈແກ່ປະຊາຊົນຄົນທຸກຍາກລຳບາກຂາດເຂີນເດີ. ບໍ່ມີປະຊາຊົນເຈົ້າກໍຢູ່ບໍ່ໄດ້ ບໍ່ມີເຈົ້າປະຊາຊົນກໍຢູ່ບໍ່ໄດ້. ແລ້ວບໍ່ມີຄົນຮັ່ງຄົນມີ ປະຊາຊົນກໍຢູ່ບໍ່ໄດ້. ບໍ່ມີຄົນທຸກລຳບາກຍາກຂາດເຂີນ ຄົນຮັ່ງຄົນມີກໍຢູ່ນຳກັນບໍ່ໄດ້. ບໍ່ຫາໄກ່ກໍຫາໄກ່ ບໍ່ຫາໄຟກໍຫານ້ຳ ເຂົາວ່າເນາະ ຄົນເຮົາ. ບໍ່ແມ່ນວ່າໄຟໄໝ້ເຮືອນຊິຊອກແຕ່ຄົນມີເງິນໄປມອດ ບໍ່ມີ ປະຊາຊົນມອດຊ່ອຍເນີທຸກຄົນເນີ. ອັນນີ້ກໍບໍ່ໄດ້ເວົ້າເຖິງຄົນລວຍຄົນຮັ່ງ ບໍ່ໄດ້ຢ້ຽມຢາມເຖິງພັກລັດຂັ້ນເທິງ ບໍ່ເວົ້າແຕະຕ້ອງເຖິງພັກລັດຂັ້ນເທິງ ແຕ່ວ່າເຮົາ ນີ້ແຫຼະຄັບທ່ານຜູ້ຊົມ ຄົນລາວເດືອດນະຄັບ ເມື່ອຈີນກັບຄົນລາວປະທະກັນນະຄັບນະ ແຍ່ງທີ່ດິນນະຄັບ ຫຼັງຈາກທີ່ຈີນນະຄັບ ລຸກລ້ຳດິນຂອງຄົນລາວເຂົ້າມານະຄັບນະ. ລະຫວ່າງນາຍທຶນຈີນກັບປະຊາຊົນຄົນລາວຕາດຳໆນະຄັບ ລະຫວ່າງທີ່ທາງການລາວນະຄັບ ໃຫ້ສຳປະທານທີ່ດິນນະຄັບ ກັບຄົນຈີນນະ ແຕ່ທຳໃຫ້ປະຊາຊົນລາວນີ້ຄອຍເດືອດຮ້ອນ ໄມ່ວ່າຈະຫຼາຍໆຄລິບ ຫຼາຍໆເຫດການອະໄລຕ່າງໆນະຄັບ ທ່ານຜູ້ຊົມນະ ຄົນລາວເດືອດທົນໄມ່ໄຫວນະຄັບ ຈຶ່ງອອກມາພູດອອກມາວ່ານະຄັບນະ ມັນກໍເກີນໄປນະຄັບນະ ທີ່ດິນຂອງຄົນລາວແທ້ໆນະຄັບນະ ແຕ່ໃຫ້ຄົນອື່ນມາຢຽບຢ່ຳສັກສີຂອງຕົວເອງນະຄັບນະ ມາລຸກທີ່ຢູ່ທຳກິນຂອງປະຊາຊົນ ຂອງລູກຫຼານຂອງຄົນລາວນະຄັບນະ ສຳປະທານ 99 ປີນະຄັບນະ ຄິດໄດ້ຍັງໄງເນາະທ່ານຜູ້ຊົມ ແລ້ວຄົນລາວຈະຢູ່ຍັງໄງນະຄັບນະ ບາງຄົນກໍຂຶ້ນໄປທຳຮ້າຍນະຄັບ ບາງຄົນກໍໄປຕັດໄມ້ບົນພູຄົງ ບົນພູເຂົານະຄັບ ໄມ້ຈະໄມ່ເຫຼືອແລ້ວໃນປະເທດລາວນະຄັບທ່ານຜູ້ຊົມ ໄມ້ໃນບົນເຂົາອະໄລຕ່າງໆນະ ຄົນລາວຫຼືວ່າຄົນອະໄລນະ ໄມ່ມີທາງເລືອກນະຄັບທ່ານຜູ້ຊົມ ຈຶ່ງໄດ້ຂຶ້ນໄປທຳລາຍປ່າມົງປ່າໄມ້ ປູກຂ້າວນະຄັບ ປູກໄຮ່ເນາະ ມັນບີບບັງຄັບກັນນະຄັບ ມັນກໍໄມ່ມີທາງເລືອກນະ ໃຫ້ແຕ່ນາຍທຶນຈີນເຂົ້າມານະຄັບ ໄມ່ວ່າຈະເປັນຮ້ານຄ້າອະໄລຕ່າງໆນະ ຄົນລາວນະຄັບ ໄປໄຫນ ຄົນລາວທຳອະໄລໄມ່ໄດ້ນະຄັບນະ ເພາະວ່າຖ້າທຳໄປກໍໂດນຕິດຄຸກຕິດຕະລາງນະຄັບ ສູ້ເຂົາໄມ່ໄດ້ ໃນເມື່ອໄມ່ມີທີ່ເພິ່ງພາໃຫ້ກັບປະຊາຊົນລາວນະຄັບ ນີ້ແຫຼະຄັບ ຫຼາຍໆເຫດການນະຄັບ ລະຫວ່າງຈີນກັບຄົນລາວ ເມື່ອໄມ່ນານມານີ້ກໍມີກຸ່ມຄົນລາວນະຄັບ ໄປປະທ້ວງເອົາເງິນເດືອນຈາກເຖົ້າແກ່ຈີນນະຄັບນະ ໂຮງງານແຮ່ ໄມ່ຈ່າຍເງິນເດືອນໃຫ້ລູກນ້ອງ ໃຫ້ຄົນລາວນີ້ 4 ເດືອນແລ້ວນະຄັບ ຄົນລາວບຸກໄປທວງຄ່າແຮງ ທວງຄ່າຈ້າງນະຄັບ ນີ້ແຫຼະຄັບເຫດຜົນການກະທຳເນາະ ຄົນລາວຄິດດີໆນະຄັບ ການທີ່ເປັນລູກນ້ອງເຂົານີ້ມັນຍາກລຳບາກເນາະ ໂດຍສະເພາະເປັນລູກນ້ອງຄົນຈີນ ເຂົາຈະໃຊ້ຍັງໄງກໍໃຊ້ນະ ເໝືອນກັບບ່າວກີຕາເຄີຍໄປທຳຢູ່ໂຮງງານຈີນນະ ແມ້ແຕ່ສີ່ ແມ້ແຕ່ຢ້ຽວນະຄັບ ມັນຍັງໃຫ້ສີ່ລົງມາແຕ່ຂ້າງບົນເລີຍນະ 50 ເມດນະ ໄປທຳໂກດັງໃຫ້ມັນນະທ່ານຜູ້ຊົມ ມັນໃຫ້ເຮົາສີ່ລົງມາຕັ້ງແຕ່ ມັນໄມ່ໃຫ້ເຮົາເດີນລົງມາເລີຍນະ